ሰላመትና ትከበቶ ትረየም ወቅሩብ እንደገኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ ነትሌኮ ኣኽባር ቀድም ግልኩም ሰልፍ ሄ ለዓባይ ኣርእሱም። ውዛረት ዓድል ለነዘመታ ሳምን ቃኑን ዮም 6 ዲሴምበር ዲባ ገበት ዓደት ከሰተ። ዮም እቲ ኣቃሊም እባ ገባ ፍሑሳት ስስ መዋጥን ኮሮና ቫይረስ ክም ረክበዮም ተኣከዳ። እቲ ኻርጅ ለነብሩ ኤረትርይን መትነዛሞም እንዳደቀበው ክም ከድሞ ኣከደው። ቀድየት ነወዊ ኢራን በኸስስ ዲብ ኦስትርያ ገብእ ለዐለ ህድግ ክም ኢተዓወተ ተአመረ። ፈረንሳ ዲብ ሓልፈ 24 ሰዓት 51,000 ሐማይም ኮሮና ቫይረስ ክም ሰጀለት ሸርሐ። ፍንገ ዴሽ ኒጀር ወስሉሓም እባ ቀንጻ ደግሽ ዐስሮታት ክምሰል ትቀተለው ተአመረ። አርእስ ለአኽባር ታብዕ ጸናሕኩም፣ እዚ ዲብ ተፋሲሉ። ውዛረት ዓድል ለነዘመታ ሳምን ቃኑን ዮም ረስሚ ትከሰተት። ተቅሪር ብና ተፋሲሉ ሄኔ ምን መሐመድ ሪስ መሐመድ። ውዛረት ዓድል ቃኑን ወብናእ ወጠን እበ ትብል ስቅራት ለነዘመታ ሳምን ቃኑን ዮም 6 ዲሰምበር ዲብ ቃዐት እዳረት አቅሊም ምግብ እበ ገብአት ዓደት ከሰተት። እተ ውዘራእ ለብእቶም ውቁላም ሰብ ሰልጠት ሕኩመት ወጀብሀት፣ ሜርሐት ደያናት ወዐዙመት ለገብአት እግሎም ሙሽተሪከት ለሐድረወ ዓደት፣ ወዚረት ዓድል ፎዝያ ሃሽም ዲበ አስመዐተ ከሊመት፣ ሸዐብ ኤሪትርያ ለዝያድ ዎርኦት ዘበን ለነስአት ወራት ተእሲስ ወብናእ ወጠን፣ ሐን ምልክየት ቃኑን ክምሰል ትበገሰት እንዴ ሐበረት፣ ሕሽመት ቃኑን ወእቡ መትመላክ ምን ጂል ዲብ ጂል ዲብ ልትዐዴ ለገይስ ዓዳት መጅተማዕ ኤሪትርያ ክምሰልቱ ሸርሐት። እሊ ውርሽ ሸዐብ ቃሊ እብ ዋጅብ እግል ልትፈሀም ወምስል ወቅት እባ ገይስ አግቡይ አተላላዩ እግል ልትአከድ ለትፈናተ ጅህድ ገብእ ጸንሐ ወሀላ ለትቤ ወዚረት ፎዝያ፣ ቃኑን ዐቦት ዲብ ክሉ መጃላት ወበራምጅ ብናእ ወጠን ለከምክም መምርሕ ዳይናሚክያይ ሰበት ቱ፣ ፈዛዐት መጅተማዕ ዲብ ቃኑን እግል ልዕቤ ልትከደም ክምሰል ጸንሐ እንዴ ሐበረት፣ ሳምን ቃኑን ወብናእ ወጠን ናዩ አተላላይ ክምሰልቱ አብርሀት። አግደ ሀደፍ ናይ እሊ፣ አስክ ዮም 11 ዲሰምበር ለአተላለ ሳምን፣ ፈሀም መጅተማዕ ዲብ ቃኑን ውርስ ዓዳት ሸዐብ ኤሪትርያ ቃሊ ላቱ ሕሽመት ወመትመላክ እግል ቃኑን አደቀቦት፣ አተላላይ ናይላ ሸዐብ ኤሪትርያ ለልትሌሌ እቡ ሰዋልፍ፣ ቀዋኒን ወንዛም አድመኖት፣ ወመሻረከት ዛይደት ናይ ኩሉ ምዋጥን እብ ሕበር ወምራድ ዓበዮት ከምክም። እትለ ሳምን ለልትቀደም ጽበጥ ህዬ ሰሚናራት ዲበ ቃኑን ወብናእ ወጠን ኤሪትርያ ወእድንያይ ቃኑን ወሄራር ቀዋኒን አሳሲ ተጃርብ ኤተኖት ወከምከሞት ልትከደም እቡ ለጸንሐ አዋጃት ለከስስ መሕበር ጎማት፣ ዲበ ካርጅ ለነብሮ ምዋጥኒን እቶም ለአተጀሀ በራምጅ፣ እስስ አቃሊም ዐድና ለልትሀየብ ክዳማት ቃኑን እብልሃ ወወራታት ርያደት፣ ጅግረ አምር ዓም፣ በራምጅ ሸትል ወመትበራዕ ደም ለከምክምቱ። እሊ ክእነ ዲብ እንቱ፣ ክፋል ናይላ ሳምን ላቱ፣ ሄራር ቃኑን ወብናእ ወጠን፣ ዲበ ሐልፈያ 30 ሰነት ወቀደሙ ለሸርሕ ዕፌ፣ እብ ወዚር ሕኩመት አቃሊም አሰይድ ወልደምክኤል አብርሃ ዲብ ሐረት ውዛረት ዐድል ትከሰተ። እለ ዮም ዓመት እግል ሰልፍ ኢነት ለትነዘመት ሳምን ቃኑን መበገስ እንዴ ትነስአት፣ ዲበ መጽእ ወክድ እሊ ለመስል በራምጅ እንዴ ትነዘማ ክምሰል ልሸቄ ተአመረ። እብ መናሰበት ሳምን ቃኑን፣ ዲብ በራምጃት ወቀሎት ፈሀም ቃኑን ወዶር ቃኑን እተ ብንየት ህውየት ለረከዘ ሰሚናራትመ ገብአ። አዜማ ተቅሪር ብና ተፋሲሉ ምን ሙሳ መሐመድ አድም። እብ መናሰበት ላምን ዮም 6 አስክ ዮም 11 ዲሰምበር፣ እብ ለትፈናተ በርናምጃት ለተአተላሌ ሳምን ቃኑን፣ ዲብ በርናምጃት ወቀሎት ፈሀም ቃኑን ወተረት ቃኑን ዲብ ብንየት ጅንስየት ለረከዘ ሰሚናራት ገብአ። እት ውዛረት ዐድል መስኡል ከደማት ቃኑን አሰይድ ስዩም ተክሌ፣ በርናምጃት ውዛረት ዐድል ዲብ አፍይሖት ፈሀም ቃኑን፣ አደቀቦት መሻረከት መጅተማዕ ወጠወሮት መቅደረት መአሰሳት እበ ልብል አርእስ ዲበ ለሀበዩ ሸሬሕ፣ ፈሀም ቃኑን ዲብ መጅተማዕነ አፍይሖት ምን አግደ በርናምጃት ውዛረት ዐድል ሰበት ቱ፣ እብ ገበይላ ለልትርኤ ለልትሰመዕ ወለልትቀረእ ዔማታት አክባር ዐድና፣ ወእብ ሸክል ሰሚናራት እግል ልግባእ እብ ሰበት ለጸንሐ ወራታት ወዲበ መጽእ ወክድ እግል ልሰርገል ኢቱን ለሀለ በርናምጃት ተውደሐ በ። ምህረ ቃኑን ክፋል መናህጅ ተዕሊም ወዲ፣ ምነ ጽቡጥ ለሀለ በርናምጃት ቱ ለቤለ አሰይድ ስዩም መጥመጦሩመ፣ ጽበጥ ቃኑን ዲብ ኩሉ እበ ለቀለት ገበይ እግል ልብጻሕ መሻረከት መጅተማዕ እግል ትዕቤ ወመቅደረት መአሰሳት እንደ ዐቤት ከደማት አድመኖት ዲብ ክል ደረጀት ለልትየመመ አንፋር እግል ለአትሙሙ ለወጅቦም ሽሩጣት ለሸርሕ መምሬሕ እብ ተፋሲል በርናምጃት ሽቅል ዱሉይ ክምሰል ሀለ ሸርሐ። አካን ቃኑን ዲብ ብንየት ጅንስየት፣ ሽርሐት፣ ታሪክ ወሽቅል ብናእ ኤረትርያ እበ ልብል አርእስ ሰሚናር ለወዳ መደርስ ቃኑን ዲብ ኩልየት ትጃረት ወዕሉም እጅትማዒ ዐዲ ቀይሕ አሰይድ ዮናስ ወልደአብ እብ ጀህቱ፣ ዲብ ኤረትርያ ቃኑን ሽርሐት ታሪክ እተ ክምሰሌሁመ፣ እት ብናእ ወጠን ለሰደ ተፍኪር ለለአበሽል ክምሰልቱ እብ መሰል እንደ ሸርሐ፣ እሊ ውርስ ዓዳት ዲብ ነባሪ ወጠን እግል ልትዐዴ እግል ልግባእ እተ ለቡ ጅህድ አፍካር ቀደመ። እግል ሸዐብ ኤረትርያ ምልክየት ቃኑን በህለት ሐቁ ወዋጅቡ ለልትሀየብ አው ለልትከላእ፣ እበ ኖሱ ለመልኩ ዓዳት ወሕሽመት ቃኑን ዲብ ፍዕል ለአውዐላ እግል ለአምሩ ለሐዘ ቃኑን ሌጠ ክምሰልቱ፣ እብ ገበይ መሰል ህግያ ለሸርሐ አሰይድ ሰናይ፣ ሸዐብና ለእግል ቃኑን ወዐዳለት ምን በዲር ለጸንሐ እግሉ ተፍኪር ወምልክየት ዛይደት፣ እተ እብ ደረጀት ዐለም ለልትሀየብ ቀራራት ቃኑን ክምሰል ለርእዩ አከደ። ዮም እት መራክዝ ክልኩል ወመራክዝ ፍሑስ አቃሊም ምግብ፣ ዐንሰባ ወጋሽ ባርካ እበ ገብአ ፍሑሳት፣ ስስ መዋጥን ኮሮና ቫይረስ ክም ረክበዮም ተአከዳ። ምን እሎም ሰለስ ምን መራክዝ ፍሑሳት አቅሊም ምግብ ዲብ ገብኦ፣ ምን አክርያ፣ ዐዲ ጓዕዳድ ወገዛ ባንዳ፣ ክልኦት ህዬ መራክዝ ክልኩል ከረን አቅሊም ዐንሰባ ወኦሮት ምን መርከዝ ፍሑስ ባርንቶ አቅሊም ጋሽ ባርካ ቶም። እሊ ክእነ ዲብ እንቱ፣ ኮሮና ቫይረስ ለረክበዮም ከዲብ እስብዳልያት አቅሊም ምግብ መራዐየት ገብእ እግሎም ለጸንሐው 15 መዋጥን እንደ ሐየው ሱሩሓም ህለው። እብ አሳስ እሊ፣ ዓም ብዝሔ ለኮሮና ቫይረስ ለረክበዮም መዋጥኒን እስክላ ዮመተ 7484 ባጽሕ ሀላ። 7271 ምኖም እንደ ሐየው ለትሳርሐው፣ 61 ለሞተው ወ152 እስክላ ሐን መራዐየት ለህለው ቶም። ውዛረት ዓፍየት፣ 6 ዲሴምበር ሰነት 2021። እት መንጠቀት ምፍጋር ጸሓይ ወድዋራ ክምሰልሁመ እት አሜሪካ ለነብሮ ኤረትርይን መትነዛሞም እንደ አደቀበው መዳፍዐት ሸዐብ ክምሰል ለአተርዶ አከደው። ህቶም እሊ ለሸርሐው፣ ዲብ ዮም 4 ዲሴምበር እት መዲነት አትላንታ እተ ወደው ሰሚናር መጋብሀት መርሐለት ላዝመት ቱ ሐንቴላ ልብል አርእስ ቱ። መስኡል ቀድያት ተንፊዝየት ሰፋረት ኤረትርያ ዲብ አሜሪካ ሰይድ ብርሃነ ገብረሂወት እተ ሀበዩ ሸርሕ፣ ሸዐብ ኤረትርያ ሕርየቱ እግል ለአክድ ወስያደቱ እግል ለአስብት ለሓለፈዩ ግድላ ወመዳፍዐት እንደ ሸርሐ፣ እትለ መርሐለት ልትረአ ለሀለ ዐዳዋት አተላላይ ናይላ ለጸንሐት ክምሰልቱ እንደ ሐበረ፣ ምዋጥኒን እብ ፈዛዐት መዳፍዐቶም እግል ለአተርዶ አትፋቀደ። ሱዱፍ ለሀላ ተሐድያት ክም በዲርና እብ ዐውቴ እግል ንትዓደዩ፣ እብ ክለ መቅደረትና እግል ንጋብህ መርሐለት ለትጠልብ ውዳይ ሓድር ክምሰልቱ ለሸርሐ ሰይድ ብርሃኔ፣ ኢቱን ለሀላ በራምጃት እቱመ ተውደሕ ሀበ። መሽተርከት ዲበ ለተሄበ ተውደሕ እንደ ተንከበው፣ በራምጃት መዳፍዐት እግል ልደቀብ ለሰደ አፍካር እንደ ቀደመው መዳለያም አከደው። እት አቅሊም ምግብ፣ ደረሳ መድረሰት ካልኣይት ደረጀት ጸዕደ ክርስትያን፣ ግለ እብ ፊራር ዐማር ደረሳ ለሸተለ ዕጨይ ወለወደዋ መታብዐት እባ ትወቀለት ክም ለአተላልወ አከደው። ለደረሳ ዲብ ዮም 4 ዲሴምበር፣ ዲብ አድብር ጸዕደ ክርስትያን ወዐዲ ቁንጺ ለሸትለው ዕጨይ እግል ሼቅሮ እተ ወደወ ኬዋ፣ ክል ሳምን ከእግል ልታብዕዎ ክምሰልቶም አትአመረው። ሙዲር ለመድረሰት ሙደርስ ከሰተ ምስግና ዲብ ሀበየ ሐብሬ፣ አህምየት ለመታብዐት ዲብ ዐቦት ለዕጨይ ምህም ክምሰልቱ አከደ። መስኡል በዐል ሰልጠት ዕጨይ ወሐይዋናት ከደን ዲብ ሙዴርየት በሪኽ አሰይድ ምሕረተአብ ባህልቢ እብ ጀሀቱ፣ ዲብ ናይ ዮም ዓመት ፊራሮ ዐማር ደረሳ፣ ደረሳ መድረሰት ካልኣይ ደረጀት ጸዕደ ክርስትያን 5 ሄክታር አክረት ሸርዖ ዲብ ሀለው፣ 11,000 ዕጨይ ክምሰል ሸትለው መዳርስ ብዕድመ እለ መባደረት እግል ልታለያ ትፋነ። እብ ጀሀት ብዕደት ዲበ አምዕል ሌሃ ምን ሐምስ መድረሰት ለመጽአው 53 ገዳይም ወሐዳይስ ሙደርሲን ዲብ አክላቅያት ምህነት አድረሶት ለረከዛ ተእሂል ክምሰል ተህየበ ወኪል ኤሪና ሐበረ። ምን መርከዝ ተድሪብ ቅዋት ድፋዕ ኤረትርያ ገዲም ሙናድል ካፕቴን ሓምድ መሕሙድ እድሪስ ዲብ 62 ሰነት ዕምሩ ዲብ ዮም 3 ዲሴምበር እብ ሕማም አስተሽሀደ። ወርሕ ጁላይ ሰነት 1975 ዲብ ቅዋት ሸዕብያ ተሕሪር ኤረትርያ ለተሓበረ ገዲም ሙናድል ሓምድ መሕሙድ ዲብ መደት ግድላ ስላሕ እት ዴሽ ቅታል ወአቅሳም ሐቆ ሕርየት ህዬ ዲብ ለትፈናታ ውሕደት ቅዋት ድፋዕ ኤረትርያ ሸዕቡ ወወጠኑ ለከድማ ምሒርባይ ቱ። ሸሂድ ገዲም ሙናድል ካፕቴን ሓምድ መሕሙድ እድሪስ በዐል ፈረዕ ወሰብዕ ለዋልድ ቱ። ዓደት ቀብሩ ህዬ ጅምዐት 3 ዲሴምበር ዲብ መቅበረት ሹሀዳእ ገንዳዕ ገብአት። ውዛረት ድፋዕ፣ መርከዝ ተድሪብ ቅዋት ድፋዕ ኤረትርያ እብ እስትሽሃድ ገዲም ሙናድል ሓምድ መሕሙድ እድሪስ ሐዘና ዲብ ሸርሕ፣ እግል ዓኢለቱ ናይ ግድላ መልህያሙ ወመሻቂቱ ኤማን ወሰብር ትተምኔ። ሓይሳም መተቅብለትና ሐቆ እላ መተዓደይት ህዬ አኽባር ካርጅ። ፈዓልየት በራምጃት ነወዊ ኢራን እበ ከስስ ፍንጌ ኢራን ወድወል ድቁባት ዓለምና ዲብ መዲነት ቪየና ኦስትርያ ገብእ ለዐለ ህድግ ለአምጽአየ ፍገሪት ክም ይህሌት ሸርሐ። ፍንጌ አሜሪካ ወኢራን እግል ልግባእ ለጀረባ ኢዱቅሪ ህድግ ክልኤ ለደውለት ፈርገን እግል ለጭበባ ሰበት ኢቀድረያ ክምሰል ፈሽላቱ ልትሀደግ ለሀላ። ምነ ዲብ ሰነት 2015 ለትበጽሐት እትፋቅየት ነወውየት ለአንሰሐበት አሜሪካ፣ እትሊ ዲብ መዲነት ቪየና ለገብአ ህድግ ኢሻረከትኒ። ኢራን ዲብ እትፋቅየት እግል ትፈርም ሐቆ ገብአት፣ ቅሩር እተ ለሀለ መነዕ እግል ልትረፈዕ ለልብል ይማም ትቀድም እት ህሌት፣ አሜሪካ ህዬ ኢራን በራምጃት ነወዊ ሐቆ ይአብጠረት ለመነዕ ክምሰል ኢትረፈዖ አትአመረት። አሜሪካ እበ ቀረረቱ መነዕ ትሉሉይ መትዓካራር ድወል ምውዳቅ ጸሓይ ወኢራን ለአኬት ገበይ ጻብጥ ክምሰል ሀላቱ ለልትሀደግ። ፈረንሳ ዲብ ሐልፈያ 24 ሰዓት ሌጣ ዝያድ 51 አልፍ ሐማይም ኮሮና ቫይረስ ክምሰል ሰጀለት ትሸርሐ። እሊ ዕልብ እሊ ዲብ ሐልፋ ወርሕ አብሪል ዲብ ሐቲ አምዕል ሐቆ ለትሰጀለ ዝያድ 118 አልፍ ቅያስ ሐማይም ለትወቀለ ክምሰልቱ ተቃሪር ለሐብር። እበ ዛሂረት ለትሻቀለት ሕኩመት ፈረንሳ፣ እግል ክርዐት ለገሽለት መነዕ እጅትማዕየት ወእቅትሳድ እግል ትቀርር ክምሰል ትቀድር ሕቡር ሀላ። ለገሽለት ለሻቀለተን ብዝሓት ድወል ኤውሮጳ፣ አስክ ደረጀት ደብእ ለበጽሕ ምስዳራት ነስአ ክም ሀለያ ልትሀደግ። እተ ቃረት ዓም ብዝሔ ለኮሮና ቫይረስ ለረክበዮም ዝያድ 75 ሚልዮን በጽሖ ዲብ ሀለው፣ ቅያስ ሞት ህዬ ዝያድ 1.4 ሚልዮን ገብእ። እብ ደረጀት ዓለም ኮሮና ለረክበዮም አንፋር ዝያድ 266 ሚልዮን በጽሖ ዲብ ሀለው፣ ለሞተው ሄኔ 5.2 ሚልዮን ቶም። ማሌ 5 ዲሴምበር፣ ፍንጌ ዴሽ ኒጀር ወሱልሓም እርሃብይን እበ ቀንጻ ደግሽ፣ ምን ክልኤ ለጅሀት ዐስሮታት ክምሰል ትቀትለው ውዛረት ድፋዕ ኒጀር አትአመረት። እብ ሰበብ ለደግሽ፣ ምን ልውሕዱ 12 ዐስከር ሕኩመት ክምሰል ትቀተለው ለውዛረት ሐበረት። እበ ደግሽ ዲበ እርሃብይን ለጀሬት ከሳር አዳም ዕጹፍ ናይላ ዲብ ረአስ ዴሽ ሕኩመት ለጀሬት ክምሰልታ ለሐብረ አፍሀመት። ምስል ዳዕሽ ወአልቃዒዳ ዕላቀት ለቦም እርሃብይን፣ ምስል ቡርኪና ፋሶ ወማሊ እታ ልትሓደድ ባካት ኒጀር ህጁማት ወዱ ክምሰል ጸንሐው ተቃሪር ለሐብር። ለእስልሓም እትለ ሰነት እላ ዲባ ባካት እባ ወደው ህጁማት ዝያድ 530 ነፈር ክምሰል ትቀተለው ልትሀደግ። እት መንጠቀት ምውዳቅ ጸሓይ አፍሪቃ ለሀለ መትአታታይ ካርጅ ኦሮት ምን አስባብ ናይለ ክሉቅ ለሀለ መሻክል አምን ክምሰልቱ ለመንጠቀት ምን ቅሩብ ለደሉ ጀሀት ሸርሖም። አርእስ ለአክባር እብ ድግማን። ውዛረት ዐድል ለነዘመተ ሳምን ቃኑን ዮም 6 ዲሴምበር ትከሰተት። ዮም እት አቃሊም እበ ገብአ ፍሑሳት ስስ መዋጥን ኮሮና ቫይረስ ክም ረክበዮም ተአከደ። እት ካርጅ ለነብሮ ኤረትርዪን መትነዛሞም እንደ አደቀበው ክም ከድሞ አከደው። ቅድየት ነወዊ ኢራን እበ ከስስ ዲብ ኦስትርያ ገብእ ለዐለ ህድግ ክም ኢተዐወተ ተአመረ። ፈረንሳ ዲብ ሐልፈ 24 ሰዓት 51 አልፍ ሐማይም ኮሮና ቫይረስ ክም ሰጀለት ሸርሐ። ፍንገ ጄሽ ኒጀር ወስሉሓም እባ ቀንጻ ደግሽ አስሮታት ክምሰል ትከተለዎም አተመራ። ሓይሳም መተቕብለትና አኽባር እብ ዓመት እትላ እትማም ህሌና ምስላ ታሪፍ ለህላ በርናምጃትና ሓድኩም።